ཤེས་རབ་ཆེན་པོ་དེ་ཉིད་ལེགས་རྟོགས་ནས། བརྩོན་པ་ཆེན་པོ་གོ་འཕང་མཆོག་བརྙེས་ཤིང་། བསྟན་པ་འདི་ལ་སྟོན་པ་གཉིས་པར་གྲགས། འཕགས་མཆོག་ཀླུ་སྒྲུབ་ཞབས་ལ་ཕྱག་འཚལ་ལོ། དེང་ནས་བཟུང་སྟེ་བྱང་ཆུབ་སྙིང་པོའི་བར། ཁྱོད་མིན་བདག་ལ་སྐྱབས་གཞན་མ་མཆིས་པས། ལས་ཀྱི་དབང་གིས་རིགས་དྲུག་གར་སྐྱེས་ཀྱང་། འཁོར་བའི་འཇིགས་ལས་སྐྱོབས་ཤིག་འཇམ་པའི་དབྱངས། ཨེ་ནེ་སོང་པ་སང་ན་ད་དེ་རིང་དེ་ནེ་ག་ཨེ་ནེ་ང་དང་དེ་ནེ་སློབ་ཚན་ཧ་ལེ་དེ་ནེ་བཤེས་པའི་ཨེ་ནེ་སྤྲིངས་ཡིག་ཨེ་ནེ་མདང་ནང་ཙོགས་ལ་ད་ང་དང་དེ་རིང་ཁེ་ཏེ་ནང་དེ་ནེ་ཤོ་ལོ་ཀ་48པའོ་ཞུ་ཅ་ནོག། ཨེ་ནེ་ཤོ་ལོ་ཀ་48པའི་ནང་ཁེ་ཏེ་ནང་མི་ནི་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས། དྲན་པ་ཉེ་བར་མ་བཞག་རྣམས་ཀྱིས་ནི། ཕྱིན་ཅི་ལོག་བཞིའི་ལྟ་བར་ཕུང་ཁྲོལ་བ། གསུངས་ཏེ་འདུག་པ་ལེ། ཨེ་ནེ་སོང་པ་སང་ན་ད་དེ་ནེ་མདང་ཞག་ཁ་ཅིག་ནེ་ཕར་ལ་དེ་ནེ་ང་དང་ག་ཁེ་ཏེ་ནང་ཨེ་ནེ་ད་ཐར་པའི་ཨེ་ནེ་རྒྱུ་ཨེ་ནེ་ག་ང་དང་དེ་ནེ་དབང་པོ་ལྔ་དང་སྟོབས་ལྔ་ལ་སོགས་པ་ཨེ་ནེ་སྐྱེ་ལུགས་སྐྱེ་སྟངས་སྐོར་ལ་ཨེ་ནེ་མདང་ནེ་ཨི་ཀ་ནེ་གསལ་པོ་བཅོས་ཏེ་ཨེ་ནེ་གསུངས་ཏེ་ཡོངས་ཏེ་ནོག། ཨེ་ནེ་མདང་དེ་ནེ་ག་ཤོ་ལོ་ཀ་དེ་ནེ་47པའི་ནང་ཁེ་ཏེ་ནང་ཧ་ལེ་དེ་ནེ་གལ་ཏེ་མཐོ་རིས་ཐར་པ་མངོན་བཞེད་ན་ཟེར་མཁན་པོ་ཅིག་ཨེ་ནེ་ག་ཁེ་ཏེ་ནང་ང་དང་བདེན་པ་ཨེ་ནེ་ཐར་པའི་ལམ་གྱི་རྒྱུ་ལ་ཨེ་ནེ་ཡང་དག་པའི་ལྟ་བ་སྒོམ་དགོས་ཟེར་པ་སང་ན། ཨེ་ནེ་ད་ཡང་དག་པའི་ལྟ་བ་ཨེ་ནེ་སྒོམ་སྟངས་པོ་ལ་ང་དང་ད་ཨེ་ནེ་ག་ཨེ་ནེ་མདོར་བསྡུས་ཀྱི་ཚུལ་ཅིག་དང་ཨེ་ནེ་རྒྱས་པ་ཅིག་ན་སྒོམ་སྟངས་དེ་ནེ་ཁག་མང་པོ་ཞིག་གསུངས་པའི་ནང་ཨེ་ནེ་མདང་ཁེ་ཏེ་ནང་གལ་ཏེ་མཐོ་རིས་ཐར་པ་མངོན་བཞེད་ན། ཡང་དག་ལྟ་ལ་དགོངས་པ་ཉིད་དུ་མཛོད་ཟེར་མཁན་པོ་ཅིག་བདེན་པ་དེ་ནེ་ག་གནས་སྐབས་དེ་ནེ་མངོན་མཐོ་ལྷ་མིའི་གོ་འཕང་ཙམ་ཨེ་ནེ་ཐོབ་ནས་ཨེ་ནེ་མཐར་ཨེ་ནེ་ཐར་པའི་གོ་འཕང་ཐོབ་པར་འདོད་པ་རྣམས་ཀྱིས་ཨེ་ནེ་ང་དང་ཆོས་ཉམས་ལེན་ག་ཟུག་ཞིག་བྱེད་དགོས་ས་ནོག་ཟེར་ན་ཡང་དག་པའི་ལྟ་བ་ཨེ་ནེ་ངེས་པར་དུ་སྒོམ་དགོས་ས་ནོག། གལ་ཏེ་ཡང་དག་པའི་ལྟ་བ་མ་སྒོམ་ན་ཨེ་ནེ་ང་དང་ཐར་པའི་ཨེ་ནེ་ག་ལམ་ཐོབ་ཉན་ན་མ་ནོག། ཐར་པའི་རྒྱུ་ཨེ་ནེ་འགྱུར་ར་མ་ནོག་གསུང་མཁན་པོ་ཅིག་ད་ང་དང་དེ་ན་ཨེ་ནེ་ཡང་དག་པའི་ལྟ་བ་ཨེ་ནེ་སྒོམ་དགོས་ས་ནོག་ཟེར་མཁན་པོ་ཅིག་ད་དེ་ཀ་ནེ་ཁེ་ཏེ་ནང་དེ་ནེ་ག་ཡང་དག་པའི་ལྟ་བ་དེ་ལ་ཨེ་ནེ་འཇིག་རྟེན་པའི་ཡང་དག་པའི་ལྟ་བ་ཅིག་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་ཟེར་མཁན་ཁག་གཉིས་གསུངས་ས་ལེ། གསུངས་པ་སང་ན་ད་དེ་གཉིས་ཀ་ང་དང་གོ་མེ་ཀ་ཨེ་ནེ་མཁྱེན་དགོས་ཤེས་པོ་ཁེ་ཏེ་ནང་འཇིག་རྟེན་པའི་ཡང་དག་པའི་ལྟ་བ་ག་ཟུག་ཞིག་ག་ཟེར་ར་ནོག། དེ་ཙམ་ཞིག་ཁག་ཅན་ཨིན་ནོག་ཟེར་མཁན་ནི་དྲི་བ་བོ་ང་དང་ཚང་མ་ཡོངས་ཏེ་རང་ནང་རང་ཡང་ནང་ཡང་བསམ་བློ་བཏང་སྟེ་འོ་ག་དེ་ན་བསམ་བློ་བཏང་སྟེ་དེ་ཤེས་ཞུ་དགོས་ཤེས། དེ་ན་ཙོགས་ལ་འཇིག་རྟེན་ལས་འདས་པའི་ཨེ་ནེ་ཡང་དག་པའི་ལྟ་བ་ག་ཟུག་ཞིག་ག་ཟེར་ར་ནོག། དེ་ཀ་ནེ་ང་དང་ཕན་ཐོགས་ཙམ་ཞིག་ཡོད་ཀྱག་ཟེར་མཁན་པོ་ང་དང་ཤེས་ཏེ་འདུག་དགོས་ཤེས་པོ་ཁེ་ཏེ་ནང་ད་ང་དང་དེ་རིང་ཨེ་ནེ་སློབ་སྦྱོང་བཅོ་དགོས་ཤེས་སི་དེ་ནེ་དགོས་པ་རྒྱུ་མཚན་ནང་དམིགས་ཡུལ་བོ་ནོག་ཧ་ལེ། སོང་པ་སང་ན་འཇིག་རྟེན་པའི་ཡང་དག་པའི་ལྟ་བ་ཟེར་མཁན་པོ་ཅིག་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ལ་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ནོག། ད་མདང་དེ་ཀ་ནེ་ང་དང་ལས་རྒྱུ་འབྲས་ལ་ཡིད་ཆེས་པའི་ལྟ་བ་ཁེ་ཏེ་ནང་བདེན་པ་ང་དང་ཙམ་ཞིག་ཁག་ཅན་དགོས་ཤ་ཡོད། གལ་ཏེ་ལས་རྒྱུ་འབྲས་ལ་ཡིད་ཆེས་པའི་ལྟ་བ་ག་དེ་ནེ་ང་དང་རྒྱུད་ལ་མེད་ན། ལས་རྒྱུ་འབྲས་ལ་ཡིད་ཆེས་པའི་ལྟ་བ་མ་སྐྱེས་ན་ཨེ་ནེ་དེ་ཀ་ནེ་ཙམ་ཞིག་ང་དང་གནོད་སྐྱོན་ཡོང་བ་འགྲོ། ཙམ་ཞིག་དེ་ནེ་ང་དང་ཨེ་ནེ་མ་འགྲིག་པ་དང་གྲལ་མ་འགྲིག་པ་དང་ཨེ་ནེ་ག་ཁེ་ཏེ་ནང་ང་དང་ཆོས་པོ་ཁེ་ཏེ་ནང་ཆོས་རྣམ་པར་དག་པའི་ཀ་ཨེ་ནེ་མི་འགྱུར་ཅེས་པོ་ཡོང་ཡོད་པ་སང་ན། ཨེ་ནེ་དེ་ཀ་ནེ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ག་མེད་ན་ང་དང་རྩ་བ་ཁོ་རང་སྟོར་སོང་སྟེ་ནོག་ལེ། སོང་པ་སང་ན་དེ་ན་ཙོགས་ལ་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་ཟེར་མཁན་པོ་ཅིག་དུས་རྒྱུན་ན་ང་དང་སྟོང་ཉིད་རྟོགས་པའི་ལྟ་བ་ཡང་ཟེར་ར་ནོག། ཨེ་ནེ་ཆོས་ཐམས་ཅད་ཀྱི་གནས་ལུགས་མཐར་ཐུག་པའམ་ཨེ་ནེ་བདེན་པའི་གནས་ལུགས་པོ་ཤེས་པའི་ཨེ་ནེ་ཤེས་རབ་པོ། དེ་ལ་ང་དང་ས་མདོར་བསྡུ་ན་ཆོས་ཐམས་ཅད་དེ་ཀ་ནེ་ཁེ་ཏེ་ནང་བདེན་པའི་ཨེ་ནེ་ང་དང་དང་དག་ས་འོ་དེ་ཚང་མའི་གནས་སྟངས་པོ་ཧ་མ་གོ་བ་ཡོད་པ་སང་ན་ཨེ་ནེ་ང་དང་ཆོས་ལ་སྤྲོ་བ་མ་ཡོང་ཅེས་པོ་འོ་དེ་ན་ནོག། ཨེ་ནེ་ང་དང་དེ་ན་འཇིག་རྟེན་ནི་དེ་ནེ་དངོས་པོ་འོ་དེ་ནེ་ཆང་ཆུང་ངུ་རེ་ལ་ཆགས་སེ་འདུག་མཁན་པོ་ཁེ་ཏེ་ནང་འོ་དེ་ཀ་ནེ་ཆགས་སེ་ཀྱག། ག་དཔེར་ན་ང་དང་དེ་ཚང་མ་ཁེ་ཏེ་ནང་ངས་དེ་སྔ་ལ་ཞུས་པིན། ང་དང་དེ་ནེ་འཇིག་རྟེན་པའི་ནང་འཇིག་རྟེན་འདི་ནང་ཨེ་ནེ་འཁོར་བའི་ཕུན་ཚོགས་ཟེར་ན་འཁོར་བའི་ནང་ང་དང་ད་ནང་ཁང་པ་ཟ་རྒྱུ་འཐུང་རྒྱུ་དེ་ར་ཚོ་དངོས་པོ་མང་པོ་ཞིག་ཡོད་ཀྱག། དེ་ནེ་བྱང་ཆུབ་སེམས་དཔའ་ངོ་ནེ་ལྟ་ན་ཨེ་ནེ་ང་དང་བཙོན་ཁང་ང་ཆགས་སེ་འདུག་མཁན་ཙོགས་ཤིག་མཐོང་ཡོད་ཀྱག། བྱང་ཆུབ་སེམས་དཔའ་ངོ་ནེ་གཟིགས་ན་ང་དང་དེ་ནེ་ག་མེ་དོང་ང་ཆགས་སེ་འདུག་མཁན་ཙོགས་ཤིག། མེ་དོང་ངི་ནང་སྡུག་བསྔལ་མེད་ནེ་མེད་ཀྱག། ད་ཡང་དེ་ན་ད་རུང་དོ་ལ་ཆགས་སེ་འདུག་ན་ང་དང་འོ་དེ་ཨ་ཟུག་སྙིང་རྗེ་ཅ་མེད་ན་དེ་ནེ་དེ་ཡག་ཚེར་ཅིག་སྔ་ལ་ངས་དེ་ཞུས་པིན། ག་ཁེ་ཏེ་ནང་བུར་པ་ང་དང་ལྕགས་ལ་ཆགས་སེ་འདུག་མཁན་ཙོགས་ནོག་ད། ཧ་ལེ་བུར་པ་ཁོ་རང་ང་དང་ཚང་མ་ཐུགས་རྒྱུས་ཟིན་ནོག་པ། དེ་ཡང་སྔ་ལ་ང་ཚེར་ཅིག་ཞུས་ཏེ་ཡིན། ག་བུར་པ་ལྕ་ང་ཏང་བ་ལང་ལྕ་བཏང་སྟེ་ང་ཏང་དབྱར་རི་དུས་ཚོད་ཀུན་ལ་དེ་ན་ཙོགས་ལ་ད་ང་ཏང་དྲོད་ཁུག་ས་ན་པོ་ཅིག་ལྕེ་ཡོག་ག་བུར་པ་སྐྱེད་ཀྱག་ལྕེ་ནང་བ། ཁོ་རང་གི་ལས་ཀྱི་དབང་གིས་དེ་ན་སྐྱེད་ཀྱག། སྐྱེ་ཡན་པོ་ཅིག་ད་ཁོ་ན་ཁོ་ཨ་ཁེ་ཏེ་ན་དེ་ལྕེ་ནང་བ་ལྕ་ཕི་ལོག་ན་ཉི་མ་ཕོག་པ་སང་ན་ཙ་པིག་སྐམས། ནང་བ་ནི་ཁོ་ལྕ་ནང་བ་སྤོ་རློན་པ་ཡོད་པ་སང་ན་བུར་པ་ཁོ་རང་ཨ་དེ་ན་ཟ་རྒྱུ་འཐུང་རྒྱུ། ཁོ་ཨ་གྲང་མོའང་མེད་མཁན་མང་སྟེ་ཚད་པའང་མེད་མཁན་འོ་དེ་ལྕེ་ནང་ལོགས་ཁོ་རང་ཨ་བཟོས་པའི་མཐུན་རྐྱེན་ཚང་མ་ཚང་སྟེ་ཡོད་པ་སང་ན་ལྷ་ཡི་གཞལ་ཡས་ཁང་ཙོགས་ལྷ་ཡི་ཕོ་བྲང་ཙོགས་ཚོར་ཡོད་ཀྱག། ཁོ་རང་ཅི་ཡ་ཟེར་ན་ཟ་རྒྱུ་ཡང་ཁོ་རང་དགོས་ཤེས་སི་ཟ་རྒྱུ་ཡང་དེ་ན་དེ་ན་ཡོད། འཐུང་རྒྱུ་ཡང་དེ་ན་ཡོད། ག་ཉི་མ་མཚན་ཏེ་ནི་མི་ཡོང་ཆ་མེད་ཅི་ཡ་ཟེར་ན་ཕི་ལོག་ན་ལྕེ་ཨ་ཟུག་པོ་བཀབ་སྟེ་ཡོད་པ་སང་ན་ལྕ་ཁོ་རང་ཀ་བར་བཅོས་ཏེ་ཡོད་པ་སང་ན་བཏུམས་ཏེ་ཡོད་པ་སང་ན། ནང་བ་དགོས་ཤེས་སི་ཅ་ལག་པོ་ནི་མཐུན་རྐྱེན་ཚང་མ་ཁོ་རང་དེ་ན་ཡོད་པ་སང་ན་འོ་ཆགས་སོ། འོ་ད་ང་ཏང་བདེན་པ་ས་མཐོན་པོ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་དང་སངས་རྒྱས་ངོ་ནས་གཟིགས་ན་འོ་དེ་བུར་པ་ལྕ་ཆགས་ཏེ་འདུག་མཁན་ནང་ཙོགས་ལ་ང་ཏང་འོ་དེ་ན་ཆགས་ཏེ་འདུག་སྟེ་ཡོད་དེ་ནོག་གསུང་ང་ནོག་ཧ་ལེ། སོང་པ་སང་ན་ད་དེ་རིང་ང་ཏང་ཨི་ཀ་ན་ག་ཁེ་ཏེ་ན་ཤོ་ལོ་ཀ་48པའི་ནང་ཁེ་ཏེ་ན་བདེན་པའི་ག་ཧ་ལེ་དེ་ནི་ག་ཁེ་ཏེ་ན་ང་ཏང་ད་ཡང་དག་པའི་ལྟ་བ་སྒོམ་པ་ལ་ཡང་དག་པའི་ལྟ་བ་ཨ་ཟུག་ཆོས་ལ་ཡང་དག་པའི་ལྟ་བ་སྒོམ་པ་ལ་ང་ཏང་དྲན་པ་ཉེར་བཞག་སྒོམ་དགོས་ཤེས་པོ་མ་ཁག་ཅན་ཆེད་ཀྱག་ཟེར་ཏེ་འོ་དེ་སྐོར་ལ་གསུངས་ཏེ་ནོག་ཧ་ལེ། ད་སོང་པ་སང་ན་དྲན་པ་ཉེར་བཞག་སྒོམ་ཅེས་པོ་ཁག་ཅན་ག་ཟུག་གི་ཆེད་ཀྱག་ཟེར་ན་པོ་ཅིག་ད་དག་ས་འདི་ཀ་ན་ཁེ་ཏེ་ན་མི་ནི་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས་གསུངས་ཏེ་འདུག་ག་ལེ། སོང་པ་སང་ན་མི་ནི་ཟེར་ན་པོ་ཅིག་ང་ཏང་ད་མི་འགྲོ་བ་མིའི་རིགས་སུ་གྱུར་པ་ཚང་མ། ཧ་ལེ། ཡང་དག་ཉིད་དུ་ཟེར་ན་པོ་ཅིག་ང་ཏང་ཚང་མ་བདེན་པའི་ག་ཁེ་ཏེ་ན་ཡང་དག་པའི་ཤེས་རབ། ཧ་ལེ་མདོར་བསྡུ་ན་ཤེས་རབ་ཀྱི་བརྟག་དཔྱད་བཅོས་ཏེ་ཁྱོང་ན། བསམ་བློ་བཏང་སྟེ་བརྟག་དཔྱད་བཅོས་ཏེ་ཁྱོང་ན། དག་ས་ང་ཏང་ཁེ་ཏེ་ན་ང་ཏང་ཅི་ཡ་ཞེན་ཏེ་ཡོད་ཀྱག་ཟེར་ན། ང་ཏང་དྲན་པ་ཉེར་བཞག་བསམ་བློ་མ་བཏང་པ་སང་ན་ཨིན་ན་ཟུག་གི་ཏུར་རྒྱུ་ན་ང་ཏང་དྲན་པ་ཉེར་བཞག་ཟེར་ན་པོ་ཅིག་ལུས་དྲན་པ་ཉེར་བཞག་སེམས་དྲན་པ་ཉེར་བཞག་ཚོར་བ་དྲན་པ་ཉེར་བཞག་ཆོས་དྲན་པ་ཉེར་བཞག་ཟེར་རོ། ད་ང་ཏང་འོ་དེ་དྲན་པ་ཉེར་བཞག་བཞི་ཟེར་མཁན་པོ་ང་ཏང་བྱང་ཕྱོགས་37ནི་ནང་སྒོམ་ཉམས་ལེན་མཛད་སྟངས་ཡང་མེད་ན་བསམ་བློ་བཏང་སྟངས་ཅིག་ཡིན་ནོག། ད་དག་ས་འདི་ན་ཁེ་ཏེ་ན་མི་ནི་ཡང་དག་ཉིད་དུ་མི་བདེ་ཞིང་ཟེར་ན་པོ་ཅིག་ག་ང་ཏང་མི་སུ་དང་སུ་ཞིག་གིས། ཧ་ལེ། ག་ཡང་དག་པ་ང་ཏང་བདེན་པའི་རྣམ་དཔྱོད་ཅན་གྱི་ཤེས་རབ་ཀྱི་བརྟག་དཔྱད་བཅོས་ཏེ་ཁྱོང་ན། ང་ཏང་དག་ས་ང་ཏང་ཚང་མ་ཁེ་ཏེ་ན་མ་བདེ་སྐྱིད་དང་ལྡན་པ་ཞིག་དང་མ་བདེ་བ་ཕུན་སུམ་ཚོགས་པ་ཞིག་འདུག་ག་ཟེར་ན་མི་ནུག་ཟེར་ཏེ་ནོག་ཧ་ལེ། མི་བདེ་ཞིང་ཟེར་ན་པོ་ཅིག་སྡུག་བསྔལ། མི་རྟག་ཟེར་ན་པོ་ཅིག་ག་ང་ཏང་ཁེ་ཏེ་ན་དག་ས་རྟག་པ་བརྟན་པོར་འཛིན་ན་ནོག། རྟག་པ་བརྟན་པོ་ཞིག་ཅང་མི་ནུག། དེ་ན་ཙོགས་ལ་ང་ཏང་ཚང་མ་ཁེ་ཏེ་ན་ང་རང་ཉིད་ཀྱི་ཟག་བཅས་ཉེར་ལེན་གྱི་ཕུང་པོ་དང་གནས་དང་དུས་དང་ལོངས་སྤྱོད་ལ་སོགས་པ་ཚང་མ་བདག་ཏུ་གྲུབ་པར་འཛིན་པར་ང་ཏང་བལྟས་ཀྱག། བདག་ཏུའང་གྲུབ་སྟེ་མི་འདུག། གཙང་མ་བལྟས་ཀྱག་གཙང་མ་ཞིག་ཡང་མི་ནུག་ཟེར་ན་པོ་ཅིག་མདོར་བསྡུ་ན་ཅི་གསུངས་ཏེ་ནོག་ཟེར་ན། ང་ཏང་མི་སུ་དང་སུ་ཞིག་འཁོར་བ་གནས་འདི་ན་གནས་པའི་འགྲོ་བ་མིའི་རིགས་སུ་གཏོགས་པ་སུ་དང་སུ་ཞིག་ཡིན་ན་ཡང་། ཧ་ལེ། ག་མི་རྟག་པའི་རང་བཞིན་ཅན། ཧ་ལེ། སྡུག་བསྔལ་གྱི་རང་བཞིན་ཅན། བདག་མེད་པའི་རང་བཞིན་ཅན། མི་གཙང་བའི་རང་བཞིན་ཅན་ཅིག་འདུག་མ་གཏོགས། ག་ཁེ་ཏེ་ན་བདེ་བའི་རང་བཞིན་ཅན་ཅིག་དང་། རྟག་པའི་རང་བཞིན་ཅན་ཅིག་དང་། བདག་ཏུ་གྲུབ་པའི་རང་བཞིན་ཅན་ཅིག་དང་། ག་གཙང་བའི་རང་བཞིན་ཅན་ཅིག་རྩ་བ་སྙིང་ན་མི་ནུག་གསུངས་ཏེ་ནོག། ཧ་ལེ། སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་ཡང་དག་པའི་ག་ཁེ་ཏེ་ན་ཏུར་རྒྱུ་ན་ང་ཏང་དེ་ནས་ག་བདེན་པ་བཞི་དེ་ནས་སྐོར་ལ་གསུངས་ཙ་ན་ང་ཏང་མི་རྟག་སྡུག་བསྔལ་སྟོང་བདག་མེད་ཞུ་བ་མིན་ནོག། འོ་དེ་ན་ཙོགས་ལ། དེ་ན་ཙོགས་ལ་ང་ཏང་ཕྱིན་ཅི་ལོག་བཞི་ལ་ཡང་པོ་ཅིག་གཙང་བདེ་རྟག་བདག། ཧ་ལེ། གཙང་བདེ་རྟག་བདག་ཟེར་ན་པོ་ཅིག། འོ་ད་ང་ཏང་ཚང་མ་ཏུར་རྒྱུ་ན་ཡང་དག་པའི་ཤེས་རབ་མ་གོ་ལ། ཡང་མེད་ན་དྲན་པ་ཉེ་བར་མ་བཞག་པ། དག་ས་འདི་ན་ལྟོས་གསུངས་སུ་འདུག་བ། ཤོ་ལོ་ཀ་གཉིས་པ། ཚིག་ཕྱི་མ་གཉིས་པའི་ནང་། དྲན་པ་ཉེ་བར་མ་བཞག་རྣམས་ཀྱིས་ནི་ཟེར་ན་གལ་ཏེ་ད་ང་ཏང་མི་སུ་དང་སུ་ཞིག་ཡིན་ན་ཡང་རྣམ་དཔྱོད་ཤེས་རབ་བཀོལ་ཏེ་བརྟག་དཔྱད་མ་བཅོ་བ་འདུག་ན་དྲན་པ་ཉེ་བར་མ་བཞག་ན། ཧ་ལེ། བདེན་པ་མ་བཞག་ན་འོ་ད་ང་ཏང་ཅི་མཐོང་ཡོད་ཀྱག་ཟེར་ན་ཕྱིན་ཅི་ལོག་བཞིའི་ལྟ་བ་ཕུང་ཁྲོལ་བ། ཕྱིན་ཅི་ལོག་བཞི་ཟེར་ན་ཕྱིན་ཅི་ལོག་བཞི་ཅི་ནོག། གཙང་བ། བདེ་བ། བདག་མེད་པ། འོ་ལེ་དེ་ནས་རྟག་པ། འོ་དེ་བཞི་ནོག་ད། གསུངས་པ་སང་ན་ད་ཕྱིན་ཅི་ལོག་བཞིའི་གཞན་དབང་དུ་གྱུར་ན་ཅི་བྱེད་ཀྱག་ཟེར་ན། ཕུང་ཁྲོལ་བ་ཡོང་ཡོད་ཀྱག་ཟེར་ན་པོ་ཅིག་ང་ཏང་དག་ས་འཁོར་བའི་ནང་འཁོར་བའི་འཁོར་བའི་ཉེས་སྐྱོན་ཐམས་ཅད་ཁེ་ཏེ་ན་ང་ཏང་ཡི་ཀ་ཐོག་ཏུ་བབས་ས་ནོག་ཟེར་ཏེ་ནོག། འོ་ད་ང་ཏང་དག་ས་འཁོར་བའི་ནང་འཁོར་ཏེ་ཨེ་ནི་སྡུག་བསྔལ་མྱོང་ཅེས་པོ་ཁེ་ཏེ་ན་ཅི་ནོག་ཟེར་ན་ཕྱིན་ཅི་ལོག་བཞིའི་གཞན་དབང་དུ་གྱུར་ཏེ་བསམ་བློ་ཕྱིན་ཅི་ལོག་གི་དབང་དུ་སོང་པ་སང་ན་ཨེ་ནི་དེ་ཀ་ན་ཨེ་ནི་ག་ལས་ཉོན་མོངས་པ་སྐྱེད། ཉོན་མོངས་པའི་ལས་བསགས། ལས་ཀྱི་དབང་གིས་ཨེ་ནི་འཁོར་བ་ནང་འཁོར་རིན་ཅིག་འདུག་ཀྱག་ད། འོ་ད་ང་ཏང་དག་ས་ཚུགས་པ་ཐར་པའི་གོ་འཕང་མི་ཐོབ་ཅེས་པོ་ཅི་བྱས་ཏེ་ཆེད་ཀྱག་ཟེར་ན་ཕྱིན་ཅི་ལོག་བཞི། ཕྱིན་ཅི་ལོག་བཞི་ཟེར་ན་པོ་ཅིག་ཧ་ལས་བློ་ཕྱིན་ཅི་ལོག་བཞི། བསམ་བློ་ངན་པ་བཞི། ཡང་མེད་ན་བསམ་བློ་ཕྱིན་ཅི་ལོག་བཞི། བསམ་བློ་ངན་པ་བཞིའམ་བསམ་བློ་ཕྱིན་ཅི་ལོག་བཞི་ཅི་ཡོང་ཡོད་ཀྱག་ཟེར་ན། ཧ་ལས། ང་ཏང་དག་ས་ཕེ་ན་ང་ཏང་ཁེ་ཏེ་ན་སྡུག་བསྔལ་གྱི་རང་བཞིན་ཅན་ང་ཏང་འཁོར་བའི་ནང་སྐྱེས་པ་སང་ན་སྡུག་བསྔལ་གྱི་རང་བཞིན་ཅན་ཅིག་ཨིན་ནོག་ད། ང་ཏང་དག་ས་ཅི་ན་འོ་དག་ས་ང་འཇིག་རྟེན་འཁོར་བའི་འདི་ན་དག་ས་འདུག་མཁན་པོ་ད་ངའི་ཁང་པ་བདེ་མོ། འོ་ངའི་གཟུགས་པོ་བདེ་མོ། འོ་ཟ་རྒྱུ་འཐུང་རྒྱུ་འབོལ་མོ། ཅི་ཚང་མ་ཡོད་པ་སང་ན་ང་ནང་བཞིན་ཅིག་བདེ་སྐྱིད་ཅིག་ད་སུ་ཡོད་དེ། ང་ཙོགས་ཤིག་ཕུན་སུམ་ཚོགས་པ་ཅིག་ད་སུ་ཡོད་དེ། ང་རང་རང་དྲག་པོ་ཡིན། ང་རང་རང་རྒྱལ་ལ་ཡིན། ཨི་ཟུག་བདེ་སྐྱིད་དང་ལོངས་སྤྱོད་ཕུན་སུམ་ཚོགས་པ་ཅི་ཡིན་བསམ་སྟེ་ཨེ་ནི་ང་ཏང་དཔེ་ཁོ་རང་ག་ཟུག་ཅིག་གི་འདུག་ཟེར་ན་ང་རང་རང་ཚང་མ་སང་དྲག་ང་ཏང་མ་ན་བདེ་སྐྱིད་ཕུན་སུམ་ཚོགས་པ་ཡིན་མཁན་ཅིག་ན་བསམ་བློ་དེ་དོན་དངོས་པོའི་གནས་ཚུལ་ལ་སྡུག་བསྔལ་གྱི་ནང་འདུག་སྟེ་ཡོད་ཀྱག་ཡིན་ནའང་ང་ཏང་བསམ་བློ་ཕྱིན་ཅི་ལོག་གི་དབང་གིས་མང་སྟེ་ཡང་བདེ་སྐྱིད་འཁོར་བའི་ཨེ་ནི་དག་ས་ང་ཏང་ཟ་རྒྱུ་འཐུང་རྒྱུ་ཨེ་ནི་ཁང་པ་འདུག་ས་ངོ་ལ་ཆགས་ཏེ་འོ་དོ་བདེ་སྐྱིད་ཕུན་སུམ་ཚོགས་པ་ཞིག་ཡང་ངོས་འཛིན་བཅོས་ཏེ་དེ་ན་སེམས་པ་ཆགས་ཏེ་འདུག་པ་སང་ན་ཨེ་ནི་ང་ཏང་དེ་ཀ་ན་བསམ་བློ་ཡང་དག་པ་ཞིག་འཁོར་མ་བཅུག་སྟོང་པ་ཉིད་ཀྱི་དེ་ནི་གནས་ལུགས་ཤེས་པའི་བློའང་འཁོར་མ་བཅུག་ཨེ་ནི་དེ་ན་ཙོགས་ལ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ལ་སོགས་པ་ཨེ་ནི་དཀར་པོ་དགེ་བའི་ཕྱོགས་སུ་གཏོགས་པའི་བསམ་བློ་བཟང་པོའི་རིགས་ཚང་མ་འཁོར་མ་བཅུག་པ། དེ་འདྲའི་ནང་ཆགས་ཏེ་ཨེ་ནི་ང་ཏང་འདུག་ཡོད་ཀྱག་ཞུ་ནོག་སོང་ང་། ད་ཕྱིན་ཅི་ལོག་བཞི་ང་ཏང་བདེ་བ། དེ་ན་ཙོགས་ལ་ང་ཏང་ཨིན་ན་ཟུག་གི་མི་རྟག་པའི་རང་བཞིན་ཅན་ཀྱག་ཡིན་ན་ཡང་ང་ཏང་དེའོ་ཁེ་ཏེ་ན་ཅི་ཕྱིན་ཅི་ལོག་གི་དབང་དུ་སོང་སྟེ་རྟག་པ་བརྟན་པོ་ཡིན་མཁན་ཅིག་འཛིན་ཏེ། འོ་ང་མི་ཤི། འོ་དཔེར་ན་ང་ཏང་དག་ས་ཨེ་ནི་ཙམ་ཞིག་ང་ཏང་འཇིག་རྟེན་འདི་ན་ང་ཏང་ཟ་རྒྱུ་འཐུང་རྒྱུ་ཨེ་ནི་ད་ཙམ་ཞིག་རང་འབྱོར་ཏེ་ཡོད་ནང་དེ་ཀ་སྣན་མ་ནང་སྣན་མ་ད་རུང་ནང་ད་རུང་ང་ཏང་ས་གང་ཅིག་སོང་པ་སང་ན་ང་ཏང་མང་ཆེ་མང་པོ་འདུག་ཅེས་པ་བརྟན་པོ་ཡིན་མཁན་པོ་བསམ་བློ་འཁོར་ཏེ་ནོག་ལེ། དཔེར་ན་ང་ཏང་ཚང་མ་གཟིགས་ཏེ་ནོག་པ། ཨེ་ནི་ང་ཏང་དཔེར་ན་ལྡི་ལི་གུན་ལ་ལཱལ་ཀི་ལ་ཟེར་ར་ཙོགས་ད་དེ་ན་ཙོགས་ལ་ཨེ་ནི་ང་ཏང་དག་ས་ར་ཇི་སྟན་གུན་ལ་དེ་ཙ་ན་སི་དེ་ནི་རྒྱལ་པོའི་རྒྱལ་ཁང་གུན་ཁེ་ཏེ་ན་ག་ཟུག་རེ་བརྩིགས་ཏེ་འདུག་ད་དེ་གནས་སྐབས་དཔེར་ན་ང་ཏང་རྒྱ་ནག་ལྕགས་རི་གུན་དཔེ་ནོག་རྒྱ་ནག་ལྕགས་རི་གུན་ཁེ་ཏེ་ན་མི་ས་ཡ་དུང་ཕྱུར་མང་པོ་ལ་མི་ཚེ་ཚང་མ་ལས་བསྐོས་ཏེ་དཀའ་ངལ་བར་དོ་རྒྱབ་ཀྱག་འོ་ད་དེ་ན་དུས་པའི་ནང་དེ་རྒྱལ་པོ་གུན་ཁེ་ཏེ་ན་བདེན་པ་ཁོ་རང་ཅི་ཡ་ཟེར་ན་རྟག་པར་འཛིན་པ། ང་རང་འདི་ན་འདུག་ཅེས་ཡིན། འདི་ང་དབང་ཡིན། འདི་ངའི་ཡོག་ག་ཡིན་བསམ་སྟེ་དེ་འབངས་མི་སེར་ཚང་མ་ལ་ཙམ་ཞིག་ཨེ་ནི་སྡུག་མང་ཡིན་ཀྱག་དག་ས་ང་ཏང་རྒྱ་ནག་ལྕགས་རི་གུན་བརྩིགས་ཙ་ན་མི་སྟོང་ཕྲག་ཁྲི་ཕྲག་མང་པོ་བསད་པིན་ཟེར་ནོག་ཁྲིམས་ཕོག་སྟེ་ག་ཁྲིམས་ནང་བཞིན་ལས་ཅི་དང་ཅོ་ཨ་ལ་མ་ཡོང་ལས་ཚུལ་བཞིན་དུ་མ་ཅོ་ན། དེ་ན་ཙོགས་ལ་ང་ཏང་རྒྱལ་ཁང་གུན་ན་དེ་ན་ནོག་པ། འོ་ད་དག་ས་ང་ཏང་ཨ་སྟ་ན་ཅི་འདུག་ད་དེ་ཚང་མ་བདེན་པས། ད་དེ་ཙ་ན་ཁེ་ཏེ་ན་ཁོང་འོ་དེ་ཅིའི་དབང་གིས་ཡོངས་ཏེ་ནོག་ཟེར་ན། འོ་ང་རང་བརྟན་པོ་ཡིན། ད་རུང་ང་མི་ཤི་ཡ་ལུས་ཤ་ཡིན། ང་འདི་དབང་པོ་ཁེ་ཏེ་ན་ང་རི་ཀ་ལུས་ཤ་ཡིན་བསམ་སྟེ། ཨེ་ནི་ག་འོ་རང་དབང་ཐོབ་མཁན་ནི་དབང་པོ་བཀོལ། ཨེ་ནི་དེ་ཀ་ན་ཁེ་ཏེ་ན་འོ་ཟུག་གི་ད་ང་གོ་མདོར་བསྡུ་ན་རྟག་པ་འཛིན་པའི་རྟག་འཛིན་པོ་ཁེ་ཏེ་ན་འོ་དེ་ཡོང་ཡོད་ཀྱག་འོ་ང་ཏང་འཆི་བ་མི་རྟག་པ་མ་དྲན་ན་འོ་དེ་ཚང་མ་ཡོང་ཡོད་ཀྱག་སོང་པ་སང་ན། ད་ཕྱིན་ཅི་ལོག་བཞིའི་གཞན་དབང་དུ་གྱུར་ན་ཅི་ཡོང་འདུག་ཟེར་ན། འོ་ད་ང་ཏང་རྟག་པ། དེ་ན་ཙོགས་ལ་ཨེ་ནི་ང་ཏང་བདག་མེད་པ་ལ་བདག་ཏུ་གྲུབ་པར་འཛིན་པའི་ཕྱིན་ཅི་ལོག་ཨེ་ནི་ག་མི་གཙང་བ་ལ་གཙང་བར་ཨེ་ནི་ཕྱིན་ཅི་ལོག་འོ་ད་དཔེར་ན་ང་ཏང་རང་ན་རང་དེ་ཡག་ང་ཏང་འདི་སྔ་ལ་ཞུས་ཏེ་ཡོངས་ཏེ་ནོག་ང་ཏང་ཡང་དག་སའི་གཟུགས་པོ་ཁེ་ཏེ་ན་མི་གཙང་བའི་རང་བཞིན་ཅན་ཡིན་པ་དེ་ཡག་སྔ་ལ་གསལ་པོ་བཅོས་སེ་གསུངས་ས་ལེ། འོ་ད་ང་ཏང་ཚང་མ་གཙང་མ། ཧ་ལེ་ཨེ་ནི་མ་ན་དྲག་པོར་ངོས་འཛིན་ཞུ་བ་ནོག་ཧ་ལེ། འོ་དོ་ཅི་ནོག་ཟེར་ན་ད་མི་གཙང་བའི་རང་བཞིན་ཅན་ཨིན་ནོག་ད་མི་གཙང་བའི་རང་བཞིན་ཅན་ཨིན་མཁན་པོ་ད་ཧ་ལེ་དེ་ནི་ག་ཁེ་ཏེ་ན་ང་ཏང་དག་སའི་ཟག་བཅས་ཉེར་ལེན་གྱི་ཕུང་པོའམ་ང་ཏང་གཟུགས་པོ་ཁེ་ཏེ་ན་བདེན་པའི་ཨེ་ནི་ཤ་ཁྲག་རུས་གསུམ་གྱི་ཨེ་ནི་གྲུབ་པའི་ཕུང་པོ་ཞིག་ཨིན་པ་སང་ན་ད་དེ་ནང་གཙང་བའི་རང་བཞིན་ཅན་ཅིག་ཅི་འདུག་འོ་སོང་པ་སང་ན་ད་ང་ཏང་དྲན་པ་ཉེ་བར་མ་བཞག་པ་རྣམས་ཟེར་པ་ཅིག་དག་ས་ང་ཏང་ཚིག་ཡོག་མ་གཉིས་པ་དྲན་པ་ཉེ་བར་མ་བཞག་རྣམས་ཀྱིས་བསམ་བློ་ག་ཟུག་ཞིག་འཁོར་ཡོད་ཀྱག་ཟེར་ན། མི་གཙང་བ་ལ་གཙང་བ། མི་རྟག་པ་ལ་རྟག་པ། བདག་མེད་པ་ལ་བདག་ཏུ་གྲུབ་པ། འོ་དེ་ནས་ག་ཁེ་ཏེ་ན་མི་བརྟན་པ་ལ་དེ་ནས་མི་རྟག་པ་ལ་ཨེ་ནི་རྟག་པར་འཛིན་ཡོད་ཀྱག་སྡུག་བསྔལ་བ་ལ་བདེ་བར་འཛིན་ཏེ། འོ་དེ་ཕྱིན་ཅི་ལོག་གི་དབང་དུ་སོང་སྟེ། འོ་དེ་ནས་ག་དེ་ནས་ད་དེ་ན་ཁེ་ཏེ་ན་ཨེ་ནི་ག་ བདེན་པའི་སྡུག་བསྔལ་གྱི་རང་བཞིན་ཅན་ལ་བདེ་བར་སེམས་གཏིང་ན་འཛིན་ཏེ་ཡོད་པ་སང་ན་ད་དེའི་དོན་དག་ང་ཏང་ད་སྡིག་པ་སྣ་ཚོགས་པ་ཞིག་བསགས་ཏེ་ད་འདོད་ཆགས་སྐྱེས། ཞེ་སྡང་སྐྱེས། གཏི་མུག་སྐྱེས། ད་དེ་ག་ན་ཁེ་ཏེ་ན་དེའི་དབང་དུ་སོང་སྟེ་ན་ད་འདོད་ཆགས་ཀྱི་ལས་འདོད་ཆགས་ཀྱི་བསམ་བློ་ཁུར་ཏེ་སྟིང་ན་ལས་ག་ཟུག་ཞིག་ཅོ་རུག། བཟང་པོ་བསགས་འདུག་ག་ངན་པོ་བསགས་འདུག། ཞེ་སྡང་གི་ཀུན་ནས་བསླངས་ཏེ་སྟིང་ན་ལས་ངན་པ་བསགས་འདུག་ག་བཟང་པོ་བསགས་འདུག། ང་ཏང་རང་ན་རང་ཤེས་ཟིན་ཅིག་ད་ཡིན་ནོག་ལེ། སོང་པ་སང་ན་ད་ང་ཏང་ཅི་དབང་དུ་ཆ་དགོས་ས་མེད་ནོག་ཟེར་ན་བདེན་པ་དྲན་པ་ཉེ་བར་མ་བཞག་ན་འོ་ཕྱིན་ཅི་ལོག་བཞིའི་དབང་དུ་ཆ་རུག་ཟེར་པོ་ཅིག་བསམ་བློ་ཏན་ཏན་མ་བཏང་ན་ནི་འོ་དེ་ནི་མི་རྟག་པ་ལ་རྟག་པ་བདག་མེད་པ་ལ་བདག་ཏུ་གྲུབ་པ་ལ་སོགས་པ་འཛིན་པའི་དབང་གིས་སླར་ཡང་འཁོར་བའི་ནང་ང་ན་ཤ་སི་རྒྱུ་ཞིག་བསགས་འདུག་མ་གཏོགས་འཁོར་བ་ན་ཐར་ཆ་སི་རྒྱུ་རྩ་བ་ཉིད་ན་བསགས་མི་ནུག་ཟེར་དོ། ཐར་པའི་གོ་འཕང་ཐོབ་ཆ་སི་རྒྱུ་རྩ་བ་ཉིད་ན་བསགས་མི་ནུག་ཟེར། འོ་ད་གལ་ཏེ་ཐར་པའི་གོ་འཕང་ཐོབ་པར་འདོད་ན་འཇིག་རྟེན་པའི་ཡང་དག་པའི་ལྟ་བ་དང་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་རྣམས་ལ་བསམ་བློ་བཏང་སྟེ་དེ་དག་ཡང་ན་ཡང་དུ་བསྒོམས་ཏེ་ཡང་ན་ཡང་དུ་བསམ་བློ་བཏང་སྟེ་ད་དེ་མ་བསྒོམ་མ་སང་སྔ་ལ་དེ་གནས་སྟངས་པོ་དེ་ག་ན་ཕན་ཐོགས་ཅི་འདུག། ཁོ་རང་གི་ངོ་བོ་ཅི་ནོག་ཧ་ལེ། འཇིག་རྟེན་ལས་འདས་པའི་ཡང་དག་པའི་ལྟ་བའི་ངོ་བོ་ག་ཟུག་ཞིག་ཡིན་ནོག། དེ་ག་ན་ང་ཏང་ཕན་ཐོགས་ཅི་ཡོང་ཅེས་པོ་ང་ཏང་ཤེས་ཏེ་བདེན་པ་ག་ཁེ་ཏེ་ན་ང་ཏང་དྲན་པ་ཡང་དག་པར་བཞག་པ་རྣམས་ཀྱིས་གསུངས་སོ། ད་བདེན་པ་ཤེས་རབ་རྣམ་དཔྱོད་དང་ལྡན་པ་རྣམས་ཀྱིས་ཟེར་དང་ཆོས་ལ་དོན་གཉེར་དང་ལྡན་པ་རྣམས་ཀྱིས་ཟེར་དང་ཆོས་ཀྱི་རྣམ་གཞག་ཤེས་པའི་གང་ཟག་རྣམས་མི་རྣམས་ཀྱིས་གསུངས་ཏེ་ནོག། འོ་ད་ཅི་ཡིན་པ་ཧ་གོ་སྟུག་ཟེར་ན། ཧ་ལེ། འོ་ད་ང་ཏང་རང་ནང་རང་ངི་གོ་མེ་ཀ་ཟག་བཅས་ཉེར་ལེན་གྱི་ཕུང་པོ། ཡང་མེད་ན་ང་ཏང་ན་སའི་འཁོར་བ་འདི། ཡང་མེད་ན་ང་ཏང་རང་གི་ནང་ཁང་པ་ས་ཞིང་རྡོ་སྐྱེས་ལ་སོགས་པ་ཚང་མ་ག་ཟུག་ཞིག་ཟེར་ན་མི་རྟག་པའི་རང་བཞིན་ཅན་ཡིན་པ་བདེན་པའི་རང་ཤེས་དགོས་སྟུག་ཟེར་དང་། བདག་མེད་པའི་རང་བཞིན་ཅན་ཡིན་པ་ཡང་བདེན་པའི་རང་ཤེས་དགོས་སྟུག་ཟེར་དང་། དེ་མེད་ན་རྟག་པར་འཛིན་བདག་ཏུ་གྲུབ་པར་འཛིན། དེའི་དབང་དུ་སོང་སྟེ་ན་ད་དེ་དག་ལ་འདོད་ཆགས་སྐྱེས། འདོད་ཆགས་སྐྱེས་ཏེ་སྟིང་ན་དེ་ན་ད་ཙམ་ཞིག་ང་ཏང་འདོད་ཆགས་ཤུགས་ཆེན་མོ་ཡོད། རང་གི་དེ་ནས་རྒྱུ་ནོར་ལོངས་སྤྱོད་བཟའ་བཏུང་ལ་ཅི་ཞིག་ལ་ཆགས་པའི་ཆགས་པ་ཤུགས་ཆེན་པོ་ཡོད་ན། དེ་ཙམ་ཞིག་ང་ཏང་སྡིག་པ་མི་དགེ་བ་བསགས་ཅེས་ལ་མ་ན་ད་ཤུགས་ཆེན་མོ་དང་སྡིག་པ་མི་དགེ་བ་མང་པོ་བསགས་ཨེ་ཞུ་ནོག། སོང་པ་སང་ན་ད་ང་ཏང་ག་དེ་རིང་ང་ཏང་ཧ་ལེ་ད་དེ་ག་ན་ཁེ་ཏེ་ན་ང་ཏང་དུས་རྒྱུན་ན་དྲན་པ་ཉེར་བཞག་ཞིག་གསུངས་ཙ་ན་ལུས་དྲན་པ་ཉེར་བཞག་ཟེར་པོ་ཅིག་ད་བདེན་པ། ལུས་མི་གཙང་བ། ཧ་ལེ། ལུས་མི་རྟག་པ། ལུས་བདག་མེད་པ། ལུས་སྡུག་བསྔལ་གྱི་རང་བཞིན་ཅན་དུ་བསམ་དགོས་ཤེས་པོ་ཁེ་ཏེ་ན་ང་ཏང་ད་བདེན་པའི་ཁག་ཅན་ཆེད་ཀྱག། འོ་ད་དཔེར་ན་དག་ས་ང་ཏང་ཆགས་སའང་ཅི་ནོག། རང་གི་ལུས་རང་གི་ནང་རང་གི་ཁང་པ་རང་གི་རྒྱུ་ནོར་ལ་ཆགས་པར་ཆགས་ས་ནོག་ལེ། འོ་ད་ཡང་བསམ་བློ་མང་པོ་མ་བཏང་། འོ་ད་དག་ས་རང་བདེན་པའི་རང་ང་ཏང་དེ་ནི་ཆོས་ཀྱི་རྣམ་གཞག་མ་ན་རྒྱ་ཆེན་མོ་ཞིག་ནང་མཐོན་པོ་ཞིག་ན་ང་ཏང་སྙོབས་ན་ང་ཏང་སྙོབས་ཟིན་བསམ་ན་སྙོབས་ས་མ་ནོག། སོང་པ་སང་ན་དག་ས་ང་ཏང་རང་ནང་རང་ང་བདེན་པའི་ཨི་ཀ་ན་དྲན་པ་ཉེར་བཞག་ལུས་དྲན་པ་ཉེར་བཞག་པོ་ག་ཟུག་ཞིག་ཡིན་ནོག་ཟེར་པོ་ཅིག་འོ་ན་ད་ལུས་ལ་ཧ་ལེ་ག་ཁེ་ཏེ་ན་གོ་མེ་ཀ་ཁེ་ཏེ་ན་ང་ཏང་མགོའི་སྤྱི་གཙུག་ན་མཇུག་གི་རྐང་མཐིལ་བར་དུ་ལུས་མི་རྟག་པ་ཡིན་པ་བསམ་བློ་བཏང་ན་ང་ཏང་བསམ་བློ་འཁོར་ཅེས་འདུག་ཧ་ལེ། ཧ་ལེ་དཔེར་ན་ང་ཏང་རང་ནང་རང་བསམ་བློ་བཏང་རང་ལུས་པོ་ཁེ་ཏེ་ན་བདེན་པའི་དེ་རིང་ང་སང་ལོ་10འི་སྔ་ལ་ག་ཟུག་ཞིག་ཡོད་པིན། དེ་རིང་ང་སང་ལོ་20འི་སྔ་ལ་ག་ཟུག་ཞིག་ཡོད་པིན། འོ་ད་དེ་ན་ཙོགས་ལ་གཞན་ནི་ལུས་ལ་དཔེ་བླངས་ན་ཡང་རང་གི་ལུས་ལ་མི་རྟག་པ་ཡིན་མཁན་པོ་ང་ཏང་ཤེས་ཤེས་འདུག་ཧ་ལེ། འོ་སོང་པ་སང་ན་ད་གལ་ཏེ་འདི་ཟུག་ཤེས་ན་ང་ཏང་དག་ས་རང་གི་རྒྱུ་ནོར་ལོངས་སྤྱོད་ཀུན་ལ་ཆགས་ཟིན་ཅིག་གཞན་གྱི་རྒྱུ་ནོར་ལོངས་སྤྱོད་ཀུན་ལ་ཞེ་སྡང་སྐྱེན་ཅིག་ད་གཞན་ནང་མཉམ་པོ་འཛིང་མོ་བཏང་ཡིན་ཅིག་འོ་གཞན་ལ་གནོད་པ་སྐྱལ་ཅེས་སི་ཕི་ཨ་འོང་ཡོང་བ་ཆ་ལོང་ཅིག་འདུག་ཨ། དེ་སོང་སྟེ་ན་དེ་ག་ན་ཅིག་རྟག་པ་བརྟན་པོ་ཅིག་འདུག་ག། སྙིང་པོ་ཡོད་པའི་ལས་ཤིག་འགྲུབ་འདུག་ག། འོ་འགྲུབ་པ་མ་ནོག། བདེན་པ་འགྲུབ་པ་མ་ནོག། ང་ཏང་དཔེར་ན་དག་ས་འཇིག་རྟེན་འདི་ཀ་ང་ཏང་དཔེར་ན་ཡུལ་ལི་ནང་འདུག་མཁན་ཅིག་ཡོད་ན་ང་ཏང་སུ་དང་སུ་ཞིག་ཡིན་ན་ང་ཏང་འདི་ཡུལ་རང་ཡུལ་ལི་ནང་འདུག་མཁན་ནི་འདི་ཡུལ་ལི་ནང་ཡོད་མཁན་ནི་དེ་ས་ཞིང་ཞིང་ཁང་པ་སྒོམ་དོ་ཉེ་རང་ཡིན་ཟེར་ན་ཡང་ང་ཏང་དེ་བདག་པོའམ་དེ་སྦྱིན་བདག་པོ་ང་ཏང་གྱུར་ན་ཡང་ང་ཏང་འདོད་པ་ནི་ཚིམ་ཤེས་མེད་ཀྱག། བདེན་པའི་མེད་ཀྱག། ད་དག་ས་ང་ཏང་པེ་ནེ་འབྱོར་རན་པོ་ཅིག་པེ་ནེ་ད་ཀ་རོ་གཅིག་འབྱོར་ན་དག་ས་ང་ཏང་ད་ཀ་རོ་གཅིག་གཉིས་ཡོད་མཁན་ཡོད་དང་ཡོད་དེ་ནོག། མང་པོ་ཞིག་མེད་དམ་མེད། གལ་ཏེ་འབྱོར་ན་ཡང་ཉེ་རང་འདོད་པ་དེ་ན་ཚིམ་ཤེས་ཡོད་ཀྱག་ཟེར་ན་རྩ་བ་ཉིད་ན་ཚིམ་ས་མ་ནོག། ད་རུང་དེ་ཀ་རྙོག་དྲ་མང་ང་། རེ་བ་རྒྱབ་མཁན་མང་ང་། མ་མཐུན་པ་མང་ང་། འཛིང་མོ་བཏང་མཁན་མང་ང་། སེམས་པ་ནག་པོ་བཅོ་མཁན་མང་ང་། འོ་དེ་ནས་རང་ང་སྡུག་བསྔལ་མང་ང་། དེ་འུན་གང་བ་བོར་དགོས་ཤིན། ག་རུ་བཅོལ་དགོས་ཤིན། སུ་བ་བཏང་དགོས་ཤིན། འོ་སོང་པ་སང་ན་བདེན་པ་ང་ཏང་དེ་ནས་ག་དག་ས་ལོངས་སྤྱོད་ཅེས་སི་རྒྱུ་ནོར་ལོངས་སྤྱོད་ཀུན་ལ་སྙིང་པོ་འདུག་ག། ང་ཏང་རང་ངི་གཟུགས་པོ་ཁོ་རང་ལ་སྙིང་པོ་འདུག་ག། བདེན་པ་ང་ཏང་རང་རང་གཟུགས་པོ་འདི་ཨེ་ནི་བདེ་སྐྱིད་ཀྱི་རང་བཞིན་ཅན་ཅིག་འདུག་ག་མི་ནུག། ད་ང་ཏང་རང་ནང་རང་ཤེས་ཟིན་ཅིག་ཡིན་ནོག་ལེ། དཔེར་ན་སྔན་ལ་དཔེ་ཞིག་ཞུ་རུག་ག་ལེ། ག་ཁེ་ཏེ་ན་ཡུལ་ཅིག་གི་ནང་ང་ཧ་ལེ། ཨེ་ནི་ག་ཡུལ་ཅིག་གི་ནང་ཁེ་ཏེ་ན་དེ་ནི་ཨ་ཞང་ལེ་གྲོང་པ་མ་ནི་ཕྱུག་པོ་ཞིག་གི་ཨ་ཞང་ལེ་ཞིག་ཡོད་པ་སང་ན། ད་ཨ་ཞང་ལེ་ཁེ་ཏེ་ན་དེ་ཁོ་རང་གི་ཕྲུ་གུ་ཚང་མ་ནང་དེ་ཨེ་ནི་ག་དེ་ནི་ག་ཚ་བོ་ཚ་མོ་ཚང་མ་ཁེ་ཏེ་ན་ཨེ་ནི་ད་པ་བདེན་པ་དེ་ཚང་མས་ཨེ་ནི་ག་སྦྱིན་བདག་ཨི་ཚང་མས་ཨེ་ནི་བདག་པོ་ཁེ་ཏེ་ན་ད་ཨ་ཞང་ཉེ་རང་ཡིན་མཁན་པོ་ཁོ་རང་འོ་དེ་ཨ་ཞང་ལེ་ཡིན་པ་སང་ན་ཁོ་ཚང་མ་ཁེ་ཏེ་ན་ཁོ་ནང་བཞིན་ཅིག་ད་ང་ཏང་ཡུལ་ལི་ནང་སུ་ཡོད། ཧ་ལེ་ཁོ་ནང་བཞིན་ཅིག་ད་བདེན་པ་བདེ་སྐྱིད་ཅན་ཅིག་དང་ཨེ་ནི་ཕུན་སུམ་ཚོགས་པ་ཞིག་དང་ཨེ་ནི་ཨི་ཟུག་དེ་ནི་ག་དབང་ཆེན་མོ། རྒྱུ་ནོར་ལོངས་སྤྱོད་ཆེན་མོ། ཨེ་ནི་ག་ཁེ་ཏེ་ན་མི་ཚང་མའི་ཆེ་བ་དང་མཐོང་ཆེན་མོ་ཡོད་པ་སང་ན་ཞག་ཅིག་གི་ཞག་ཅིག་ན་དེ་ན་ཚ་བོ་ཅིག་ག་ཨ་ཞང་ལེས་ཨེ་ནི་ག་སྙིང་ཤུགས་སྟོན་ནིན་ཅིག་དབུགས་རིང་འཐེན་ནིན་འདུག་ཅེས་པོ་ཡོད་པ་མཐོང་པ་སང་ན། བ་དེ་ནི་ང་ཞ་ཚང་མ་ཨ་ཞང་ལེ་ཉེ་རང་ཨི་ཟུག་དྲག་པོ་རྩིས། ཨི་ཟུག་བདེ་སྐྱིད་ཅན་ཅིག་རྩིས། ཨི་ཟུག་མ་ན་མི་ཧ་ལེ་དེ་ནི་ག་དབང་ཐང་པོ་ཆེན་པོ་ཞིག་དང་རྒྱུ་ནོར་གྱི་དེའི་རྒྱུ་ནོར་ལོངས་སྤྱོད་ཚང་མའི་བདག་པོ་ཉེ་རང་སོང་པ་སང་ན་ཨི་ཟུག་རྩིས། ཉེ་རང་སང་དབུགས་རིང་འཐེན་ནི་དེ་ཉེ་རང་སང་སྙིང་ཤུགས་སྟོན་ནིན་ཅིག་ཉེ་རང་སྡུག་བསྔལ་རག་ག་ཟེར་མཁན་པོ་ཅིག། དེ་ནས་ཨ་ཞང་ལེས་ཅི་མོལ་ཏོག་ཟེར་ན། ཨེ་ནི་ནོ་ནོ། ཉེ་ཞང་ངིས་ང་ཙམ་ཞིག་རྩིས། འོ་དེ་རྩི་མཁན་ནང་བཞིན་ཅིག་ང་ལ་ཡང་མི་འདུག་གསུངས་ཏེ་འདུག་ག་ལེ། མི་འདུག་ཟེར་མཁན་པོ་ཅིག་ཅི་མི་འདུག་ཟེར་མཁན་པོ། ཨ་ཞང་ལེ་ཁོ་རང་ལའང་དག་ས་དེ་ཚང་མ་ཚ་བོ་ཚ་མོ་དེ་རྒྱུ་ནོར་ལོངས་སྤྱོད་ད་དེ་དབང་ཐང་ཚང་མ་ཡོད་པ་སང་ན་ཡང་དེ་ནང་ང་སྡུག་བསྔལ་དེ་ཚང་མ་བྲལ་མ་འགྲིག་ཅེས་སི་སྡུག་བསྔལ། དཔེར་ན་ཚ་བོ་གཅིག་གིས་རྩིས་ན་གཅིག་གིས་མ་རྩི་བའི་སྡུག་བསྔལ་ཅིག། བུ་ཚ་གཅིག་གིས་རྩིས་ན་གཅིག་གིས་མ་རྩི་བའི་སྡུག་བསྔལ་ཅིག། འོ་དེ་ནས་གཅིག་གིས་རྒྱུ་ནོར་ལོངས་སྤྱོད་འཕྲོག་ཡོད་ན་གཅིག་གིས་ཨིན་བ་ཕུལ་ཡོད་ན་ཡང་དེ་གཉིས་ཀ་ལ་ཉེ་རིང་སོང་སྟེ་ཡང་སྡུག་བསྔལ་ཅིག། སོང་པ་སང་ན་ཨེ་ནི་འོ་དེ་ཨ་ཞང་ལེས་ཁེ་ཏེ་ན་ཅི་མོལ་ཏེ་འདུག་ཟེར་ན། འོ་ང་ཡང་ཉེ་ཞང་ངིས་ང་ཙམ་ཞིག་སྐྱིད་པོ་ཚོར་ཡོད། ང་ཙམ་ཞིག་དྲག་པོ་ཚོར་ཡོད། དེ་ན་ཙམ་ཞིག་ང་ལ་མི་ནུག། ང་རང་ཉེ་ཞང་སང་ད་རུང་ང་སྡུག་བསྔལ་ཚ་མང་ང་མེད་ན་ཡང་ཉུང་ང་མི་ནག་མོལ་ཏེ་ཡོང་འདུག་ག་ལེ། འོ་ད་དེ་ང་ཏང་དང་དེ་རིང་དུས་ཚོད་ལ་བསམ་བློ་བཏང་ན་ང་ཏང་ཡང་ཅིག་ག་འོ་ཁོ་ཕྱུག་པོ་འདུག། དྲག་པོ་འདུག། ཁོའི་ཁང་པ་ལ་ལྟོས་སང་། ཁོའི་རྒྱུ་ནོར་པོ་ལ་ལྟོས་སང་། ཁོའི་ལོངས་སྤྱོད་པོ་ལ་ལྟོས་སང་། ཁོའི་ཞིང་ཁང་པ་ལ་ལྟོས་སང་། འོ་དེ་ཚང་མ་ལྟོས་ཨན་པོ་ཅིག་ཁོ་ཁོ་རང་ཡང་ནང་བ་ཙམ་ཞིག་སྡུག་བསྔལ་པོ་ཡོད་མཁན་པོ་ཁེ་ཏེ་ན་ང་ཏང་ཚང་མ་ཤེས་ས་མ་ནོག། འོ་ད་དེ་ན་ཁེ་ཏེ་ན་ང་ཏང་ཚང་མ་གི་ནི་དེ་ན་ག་ཙམ་ཞིག་ནི་ཁོ་རང་བར་བར་ལ་དེ་ན་ཁེ་ཏེ་ན་ང་ཏང་ཕྱུག་པོ་ཆ་ཅེས་པོ་ན་དེ་རྒྱུ་ནོར་ལོངས་སྤྱོད་ཆེན་མོ་ཆ་ཅེས་པོ་ལ་སླ་པོ་ཞིག་ན་ཆ་མི་རོག། ད་མང་པོ་ཞིག་ག་ད་རང་བསོད་བདེ་བསོད་ནམས་ཀྱི་དབང་གིས་ཨེ་ནི་རང་གི་ཚེ་འདི་དཀའ་ངལ་བར་དོ་བརྒྱབ་པའི་དབང་གིས་ཆ་ཀ་ན་ཡོད་ཀྱག། ད་ཡང་མང་པོ་ཞིག་ནི་མི་ཡ་མགོ་སྐོར་བཏང་སྟེ། མི་ཡ་ཧམ་པ་བཤད་དེ། མི་ཡ་རྫུན་བཏང་སྟེ། ཨེ་ནི་དེ་ལྐོག་འཕྲོགས་ཏེ་ལྐོགས་ཏེ་ཨེ་ནི་བཅོམས་ཏེ་ཁྱོང་ཀ་ན་མང་པོ་ཡོད་པ་སང་ན། ད་དེ་ཚང་མ་ཡོད་ན་རང་ངིས་དེ་ཚང་མ་ཧ་གོ་ཡན་པོ་ཅིག། འོ་ད་ཐོ་རས་ང་ཏང་ཤི་ཀི་མ་ལ་བདེ་སྐྱིད་ཅིག་ན་མཉམ་པོ་ཤི་ཅེས་སི་རྒྱུ་རུ་ཞིག་ཆ་རུ་བ། སྡུག་བསྔལ་ཅིག་ན་མཉམ་པོ་ཤི་ཅེས་སི་རྒྱུ་རུ་ཆ་རུ་ཟེར་མཁན་པོ་ང་ཁོ་རང་རང་ཧ་གོ་ཨ་ནོག་མ་གཏོགས་ང་ཏང་མང་ཆེ་ཧ་གོ་མ་ནོག། སོང་པ་སང་ན། ཕི་ལོག་གི་མཐོང་ཚུལ་ནང་ནང་འོ་སི་གནས་སྟངས་པོ་ཡིན་སྐབས་པད་སོ་སོ་ཡོད་ཀྱག། སོང་པ་སང་ན་ང་ཏང་ཚང་མ་ཤེས་དགོས་ཤ་ནོག། ང་ཏང་འཁོར་བའི་ནང་གནས་པའི་སེམས་ཅན་སུ་དང་སུ་ཞིག་ཡིན་ན་ཡང་སྡུག་བསྔལ་གྱི་རང་བཞིན་ཅན། རྒྱལ་པོ་ལ་རྒྱལ་པོ་ནང་མཐུན་པའི་སྡུག་བསྔལ་ཅིག། བློན་པོ་ལ་བློན་པོ་ནང་མཐུན་པའི་སྡུག་བསྔལ་ཅིག། འོ་ལྟ་ག་འདུག་ཀ་ནི་ང་ཏང་ག་དཔོན་པོ་ལ་དཔོན་པོ་ནང་ཁོ་རང་ནང་མཐུན་པའི་སྡུག་བསྔལ་ཅིག། ཡོག་ག་འདུག་ཀ་ནི་ག་ཁེ་ཏེ་ན་གཡོག་པོ་ལ་གཡོག་པོ་དང་མཐུན་པའི་སྡུག་བསྔལ་ཅིག་ཡོད་པ་སང་ན། འོ་ད་འཁོར་བའི་ནང་ང་གནས་ཕྱིན་ཆད་ལ་བདེ་སྐྱིད་ཕུན་སུམ་ཚོགས་པ་ཞིག་མ་ན་མེད་མཁན་པོ་ཁེ་ཏེ་ན་ང་ཏང་ཧ་གོ་དགོས་སོ། ད་ན་འོ་ན་འཁོར་བ་ལ་ཐར་བ་ལ་ང་ཏང་ལྷ་དང་ལྷ་མ་ཡིན་པོ་ཁེ་ཏེ་ན་ང་ཏང་དེ་སྐྱེ་བ་ཐོབ་པར་ཤོག། བདེ་འགྲོའི་ལྷ་མིའི་གོ་འཕང་ཐོབ་པར་ཤོག་ཟེར་ན་ང་ཏང་གསོལ་བ་སྨོན་ལམ་བཏབ་པ་ནོག། ཡིན་ནའང་ད་རུང་ཡང་ཁོང་ཡང་ཁེ་ཏེ་ན་སྡུག་བསྔལ་ཡོད་ཀྱག་ཟེར་ན་ཡོད་ཀྱག། 100%་སྡུག་བསྔལ་ཡོད་ཀྱག། ག་ཟུག་གི་སྡུག་བསྔལ་ཡོད་ཀྱག་ཟེར་ན་པོ་ཅིག། ལྷ་ལ་འཆི་འཕོ་ལྟུང་གི་སྡུག་བསྔལ། ང་ཏང་ཏུར་རྒྱུད་ན་འགྲོ་བ་སེམས་ཅན་སོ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 ་སྡུག་བསྔལ་པོ་བཤད་ཅ་མེད་ན། འོ་དེ་ནི་ལྷ་ཚངས་པའི་གོ་འཕང་ཐོབ་ན་ཡང་བརྒྱ་བྱིན་གྱི་གོ་འཕང་ཐོབ་ན་ཡང་ཉི་མ་གཅིག་དམྱལ་བའི་ཨེ་ནི་བུད་ཤིང་གི་སྟེང་དུ་གཟུགས་པོ་མེ་ལ་སྲེག་ཅེས་སི་གོ་སྐབས་ཅིག་ཤར་འདུག་ག་ལེ། དེ་ན་ཙོགས་ལ་ང་ཏང་མི་ན་འཁོར་ལོ་སྒྱུར་བའི་རྒྱལ་པོ་དང་དཔེར་ན་ང་ཏང་རྒྱ་གར་ཙོགས་ཤིག་ཡིན་ན་པི་རེམ་མི་ནིས་ཊར་དང་ཨི་ཟུག་གོ་གནས་རེ་ཐོབ་ན་ཡང་ཞག་ཞིག་ན་ཞག་ཞིག་ཡང་ཅང་མེད་མཁན་ཅིག་ཡང་གྲོང་གསེབ་ཞིག་གི་དཀྱིལ་ཅིག་ན་སླེབས་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་དཔེར་ན་ང་ཏང་དང་དེ་རིང་དུས་ཚོད་ལ་ང་ཏང་ག་ཅིག་དཔོན་པོ་ཆེན་མོ་ལ་བདམས་ཏེ་ཨེ་ནི་ག་དབང་ལོ་ལྔ་དྲུག་རེ་དབང་ཐོབ་སྟེ་ཡོད་ཙ་ན་ད་དེ་དཔོན་པོའི་གོ་གནས་པའི་ནང་ཐོབ་པ་ནོག། ཞག་ཞིག་ན་ཞག་ཞིག་ན་ཡང་རང་ཅག་དེ་ན་རང་ནང་ཁང་པའི་ནང་འདུག་སྟེ་ཡང་དེ་ན་མལ་པའི་ནང་སླེབས་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་ག་ཁེ་ཏེ་ན་དམག་མིའི་དཔོན་པོ་ཡིན་འགྲོ། འོ་ཀ་ཟུག་ཞིག་གོ་གནས་ཤིག་ཐོབ་ན་ཡང་མཐའ་མའི་ཀ་ཡང་དེ་ནས་ཀ་ན་སླེབས་པ་སང་ན་འོ་ད་མི་ལུས་རྟེན་འཇིག་རྟེན་འཁོར་བ་འདི་ན་གནས་ཕྱིན་ཆད་ལ་ཨེ་ནས་ད་མགོ་སྐོར་ར་འཁོར་ཏེ་དེ་ནས་ཀ་བབས་ཏེ་ཡོང་ང་ནོག། འོ་སྡུག་བསྔལ་གྱི་རང་བཞིན་ཁོ་རང་ན་ད་ལུས་ཏེ་ནོག་མ་གཏོགས་ང་ཏང་སྡུག་བསྔལ་ན་ཐར་ཏེ་མེད་ཀྱག། ག་བཙོན་ཁང་ནང་ལུས་ཀ་ནས་མི་ངུ་ལ་བཙོན་ཁང་ཤར་ལ་སོང་ནུབ་ལ་སོང་ལྷོ་ལ་སོང་བྱང་ང་སོང་ན་ཡང་བཙོན་ཁང་ཁོ་རའི་ནང་འདུག་སྟེ་ནོག། ང་ཏང་འཁོར་བའི་ནང་འདུག་ཀ་ནས་སེམས་ཅན་ཚང་མ་ལ་འཁོར་བའི་ནང་ནམ་ཞིག་ན་མ་ཐར་ཚུགས་པ་ཨེ་ནས་ཁོ་སྐྱེ་རྒ་ན་འཆི་སྡུག་བསྔལ་ལ་སོགས་པ་ཚང་མ་ཡོང་ཡོད་པ་སང་ན་འོ་ད་ང་ཏང་ཚང་མ་ཡང་དག་པའི་ལྟ་བ་སྒོམ་དགོས་ཤེས་སི་དོན་དག་པོ་ཅི་ཐུག་ཡོད་ཀྱག་ཟེར་ན། འོ་དེ་ནི་འཁོར་བའི་ནང་ང་ཐར་ཅེས་སི་རྒྱུ་ཡོད་ནང་མེད་ནང་པོ་ཁྱེར་ཏེ་ན། འོ་གོ་མའི་ཀ་འཇིག་རྟེན་པའི་ཡང་དག་པའི་ལྟ་བ་དེ་རིམ་པར་བརྒྱུད་དེ་འཇིག་རྟེན་ལས་འདས་པའི་ཡང་དག་པའི་ལྟ་བ་ལ་སོགས་པ་སོང་བ་འོ་དེ་ཚང་མའི་གནས་སྟངས་པོ་ང་ཏང་ཤེས་ཏེ་ཙམ་ཉན་ཨེ་ནི་སྒོམ་ཉམས་ལེན་ན་ཁྱོང་ཅེས། འོ་ལམ་ལ་སློབ་སྦྱོང་བཅོ་ཅེས། ཨེ་ནི་ད་རུང་ན་ད་རུང་ད་ང་ཏང་ཆོས་ཐོས་ཟིན་ཐོས་ཟིན་ཅིག་འོ་དུ་བ་སང་ད་རུང་ང་མང་ང་སྦྱང་ཅེས་ཡོད་ཅེས་འདུག་ཧ་ལ། འདི་ག་ན་ལྟ་ག་ང་སྦྱང་ཅེས་ཡོད་ཅེས་འདུག་ཧ་ལ་བསམ་སྟེ་ཨེ་ནི་ང་ཏང་ལམ་གོང་མའམ་ཨེ་ནི་ད་རུང་ན་སློབ་སྦྱོང་མཛད་ཅེས་སི་དོན་གཉེར་བོ་ཁྱེར་ཏེ་ན་ད་རུང་ན་ད་རུང་མང་ང་དགོས་ས་ནོག་ཟེར་ཏེ་ཞུ་ཅེས་ཡིན། སོང་པ་སང་ན་ཨེ་ནི་ཀ་ཚང་བོ་རིན་ཚང་མ་ལ་ཐུགས་རྗེ་ཆེ།